အချိန်နဲ့ပတ်သက်သောထိုင်းစကားပြောအချိန်ဆိုရင်ထိုင်းလိုเวลาเวลาမိနစ်ဆိုရင်นาทีนาทีစက္ကန့်ဆိုရင်วินาทีวินาทีนาရီဆိုရင်นาฬิกานาฬิกาနောက်တစ်မျိုးကนาရီဆိုရင်ชั่วโมงชั่วโมงနေ့ရက်ဆိုရင်ထိုင်းလိုวันวันမနက်ပိုင်းဆိုရင်ตอนเช้าตอนเช้าနေ့လယ်ပိုင်းဆိုရင်ตอนกลางวันตอนกลางวันညနေပိုင်းဆိုရင်ตอนเย็นตอนเย็นညပိုင်းဆိုရင်ตอนกลางคืนตอนกลางคืนမနေ့6နာရီဆိုရင်6โมงเช้า6โมงเช้าနနက်9နာရီဆိုရင်7โมงเช้า7โมงเช้าနနက်10နာရီဆိုရင်8โมงเช้า8โมงเช้าနနက်9နာရီဆိုရင်9โมงเช้า9โมงเช้าနနက်10နာရီဆိုရင်10โมงเช้า10โมงเช้าနနက်17နာရီဆိုရင်11โมงเช้า11โมงเช้านี่แหละสั้นหน่อยဆိုရင်ตอนเที่ยงตอนเที่ยงဒါမှမဟုတ်ตอนกลางวันအဲ့လိုမျိုးနဲ့ပြောမယ်ဆိုရင်လည်းရပါတယ်နေ့လယ်တစ်နာရီဆိုရင်บ่ายโมงบ่ายโมงနေ့လယ်2နာရီဆိုရင်บ่าย2บ่าย2နေ့လယ်3နာရီဆိုရင်บ่าย3บ่าย3ညနေ4နာရီဆိုရင်4โมงเย็น4โมงเย็นညနေ9နာရီဆိုရင်5โมงเย็น5โมงเย็นည9နာရီဆိုရင်1ทุ่ม1ทุ่มည10နာရီဆိုရင်2ทุ่ม2ทุ่มည9နာရီဆိုရင်3ทุ่ม3ทุ่มည10နာရီဆိုရင်4ทุ่ม4ทุ่มည7နာရီဆိုရင်5ทุ่ม5ทุ่มည7นาရီဆိုရင်เที่ยงคืนเที่ยงคืนမနေ့တနာရီဆိုရင်ตีหนึ่งตีหนึ่งမနေ့2နာရီဆိုရင်ตีสองตีสองမနေ့3နာရီဆိုရင်ตีสามตีสามမနေ့4နာရီဆိုရင်ตีสี่ตีสี่မနေ့5နာရီဆိုရင်ตีห้าตีห้า